Hello friend, good morning, welcome back to my channel. ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ଆଜି ହେଲା ପ୍ରଥମାଷ୍ଟମୀ। ଆମର ପଶ୍ଚିମ ଓଡ଼ିଶାରେ ତ ପ୍ରଥମାଷ୍ଟମୀ ନାଇନ, ବାକି ଆମେ ଇ ସାଇଡ୍ରେ ରହୁଛୁ ବୋଲିକି, ନୟାଗଡ଼ରେ ରହୁଛୁ ବୋଲିକି, ମାନେ ପ୍ରଥାଟା ମାନବାର କଥା। ଆଉ ପ୍ରଥମାଷ୍ଟମୀ ପରୁଆଁ ପୁଅମାନଙ୍କୁ କରାଯାଏସି, ଯେନ୍ମାନେ ଘରର ବଡ଼ ହନ୍ ଆଉ ନୂଆ ଡ୍ରେସ୍ ପିନ୍ଧସନ୍। ଆଉ ପୁତୁର ଲାଗି ନୂଆ ଡ୍ରେସ୍ ଆସିଯାଇଛେ। ଥଣ୍ଡା ଲାଗି ପୁରା ମାନେ ଦିହ ଭଲ୍ ନାଇଁ ଲାଗବା। ଆଉ ପୁତୁର ସବୁ ମାନେ ନୂଆ ଡ୍ରେସ୍କେ ଫାଷ୍ଟ ପୂଜା କରାହେସି, ପୂଜା କରି ସାରିଲା ପରେ ପିନ୍ଧା ହେସି। ପୁତୁର ଡ୍ରେସ୍ ଦେଖମା ଚାଲୁନ୍, କାଲି ନେଇକି ଆସିଥିଲି। ପୁତୁର ଆସିଯାଇଛେ ଗୋଟେ ଜିନ୍ସ ପ୍ୟାଣ୍ଟ। ଆଉ ଗୋଟେ କାଇଁ ଜିନ୍ସ ପ୍ୟାଣ୍ଟ? ଗୋଟେ ଜିନ୍ସ ପ୍ୟାଣ୍ଟ ଆସିଯାଇଛେ। ପୁତୁଲକେ ଆକ୍ଚୁଆଲି ନେଇକି ନାଇଁ ଯାଇ, ବାକି ଟିକେ କାଣା ହାଲକା ଟିକେ ଟାଇଟ୍ ହଉଛେ। ଆଉ ତାର ଆସିଛେ ଗୋଟେ ପିଙ୍କ କଲରର ଟପ୍, ପିଙ୍କ ଆଉ ବ୍ଲାକ୍ର। ପିଙ୍କ ଆଉ ବ୍ଲାକ୍ ହେଲା। ଆଉ ଏଇଟା ଗୋଟେ ୱିଣ୍ଟରଟା ନେଇକି ଆସିଛେ। ଏ କପଡ଼ାଟା ବହୁତ ପୁରା ସ୍ମୁଥ ଅଛେ। ମାମା, ମାମା। ଓ ଧନ। ଏଇଟା କୋଉଟା ଗଲେ? ଏଇଟା ରାତିରେ ମାନେ ଶୁଇକି ପିନ୍ଧବାର୍ ଲାଗି। ଆଉ ଇଏ ବ୍ଲାଙ୍କେଟ ଟୋଟାଲ ଉଡ଼ବାର୍ ନା ବେଲେ ରାତିରେ ମାନେ ଶୁଇଲା ବେଲେ ପିନ୍ଧବାର୍ ଲାଗି। ଆଉ ଏଇଟା ପୁରା ବହୁତ କପଡ଼ା ସ୍ମୁଥ ଅଛେ, ବଢ଼ିଆ ଅଛେ କପଡ଼ାଟା ପୁରା। ଦେଖ, ମୋର୍ ଧନ ରେଡି ହେଇ ସାରିଲେନ, ନ୍ୟୁ ଡ୍ରେସ୍ ପିନ୍ଧଲେନ। ଏବେ ତାଙ୍କୁ ଟିକେ ପୂଜା କରିଦେମି। ତାଙ୍କର ପିଙ୍କ ଆଉ ବ୍ଲାକ୍ର ଟପ୍ ଆଉ ଜିନ୍ସ ଆସିଗଲା। ହେନ୍ତି କରନି ଧନ। ସେ ରେଡି ହେଇ ସାରିଲେନ, ତାଙ୍କୁ ଯାଉଛେ ପୂଜା କରିଦେମି। ହଲ୍ଦି ପିଠା କେନ୍ତିକରି କରସନ୍ ମୁଇଁ ନାଇଁ ଜାନି। ଆଉ ଭଲ୍ ବି ନାଇଁ ଲାଗୁଥି ବେଲେ ନାଇଁ କରି। ମିହିର ବାବୁଙ୍କର ବି ଦେହ ମାନେ ବହୁତ ଖରାପ ହେଇଯାଇଛେ ଥଣ୍ଡାରେ, ବିଲକୁଲ ବି ତାଙ୍କୁ ବି ଭଲ୍ ନାଇଁ ଲାଗବା। ମତେ ବି ଭଲ୍ ଲାଗୁଛି। ହଁ, ପୁତୁର ଏକଲା ଠିକ୍ ଅଛନ୍ ବେଲେ ସେଥିର୍ଲାଗି ଆଜି ଛୁଟି ଅଛି ବୋଲିକି ଟିକେ ଡେରିରେ ବି ଉଠଲୁ ଆଉ କରି ବି ନା ପାରିଲୁ। ଆଉ କେନ୍ତା କରସନ୍ ଆକ୍ଚୁଆଲି ନାଇଁ ଜାଣି ବେଲେ ଥାଉ ବେଲେ। ଆଉ ହଲ୍ଦି ପିଠା ବିଲକୁଲ ବି ପସନ୍ଦ ନୁହେଁ, ମତେ ବି ପସନ୍ଦ ନୁହେଁ ହଲ୍ଦି। ମତେ ଭଲ୍ ଲାଗୁଛି। ବଡ଼, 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 ବଡ଼। କୋଟି ପରମାଣିରେ ବର୍ଣ୍ଣନ କିଏ? ବୁଦ୍ଧି ବିଦ୍ୟାରେ ପରିପୂର୍ଣ୍ଣ। ଉଠ ବେଟା। କାଲି ମାଣବସାର୍ ଲାଗି ମିହିର ବାବୁ ଧାନ ନେଇକି ଆଇଛନ୍ ମାଣରେ ବର୍ତ୍ତିବାର୍ ଲାଗି। ନା ଓଭେନ୍, ମାଇକ୍ରୋୱେଭ୍ରେ ମାନେ ଘରେ ବି ବନେଇ ପାରବେ କେକ୍। ଆଉ ଏଇଟା ମଇଦା ନଉଛେ 1 କପ୍। ମଇଦା ନେଇଯାଉଛେ ମୁଇଁ, 1 କପ୍ ଏଇଟା ନେଇଛେ, ଆଉ ଏଇଟା ଗୋଟେ କପ୍, 2ଟା କପ୍। ଆପଣ କେନ୍ସି ବି ମେଜରମେଣ୍ଟରେ ନେଇପାରିବେ। ଆଉ ଏଇଟା ହେଇଗଲା ଆମର ବେକିଂ ପାଉଡର। ବେକିଂ ପାଉଡର ପକେଇଦେମା 1 ସ୍ପୁନ୍। ଆଉ ଏଇଟା ଆସିଗଲା ବେକିଂ ସୋଡା। ବେକିଂ ସୋଡା ବେଶୀ ନାଇଁ ପକାବେ, ଟିକେ ପକାବେ। ଲୁଣ ହାଲକା 1 ପିଞ୍ଚ ଦେବେ। ରିଫାଇନ୍ ଅଏଲ୍ ମେଜରମେଣ୍ଟ ହିସାବେ, ଆପଣ ଯେନ୍ସି ବି ମେଜରମେଣ୍ଟରେ ନେଇପାରିବେ। ଇ ମେଜରମେଣ୍ଟ କପ୍ରେ ଅଧା କପ୍ ନେଇଛେ ଅଏଲ୍। ସୁଗର ବନେଇ ଦେଇଛେ, ମାନେ ଅଧା କପ୍ ଟିକେ ଅଧିକା ବନେଇଛେ। ବେଶୀ ମିଠା ନିଜର ଉପରେ ଡିପେଣ୍ଡ କଲା, ଆପଣ କେତେ ମିଠା କରିବେ। ଅଏଲ୍, ଟୋଷ୍ଟ କରବେ, ଗୁଟେ ଟେକ୍ସଚର ଆସବା କ୍ରିମ୍ ଭଲିଆ। ମଇଦା ଧୀରେ ଧୀରେ କି ପକାବେ, ସବୁ ମାନେ ଥରରେ ପକେଇଦେଲେ ମାନେ ଖରାପ ହେଇଯିବା। ତାପରେ ଇନ ମିଲ୍କ ପକେଇଦେବେ। ଟିକେ ଅଏଲ୍ ଗ୍ରୀସ୍ କରିଦେବେ। ଷ୍ଟାଣ୍ଡ ଦେଇଦେବେ ଆଉ କଢ଼େଇ ବସେଇଦେବେ, ପ୍ରିହିଟ୍ ହେବାର୍ ଲାଗି ଦେବେ। ଯେତେ ଥିବା ମାନେ ସବୁ ସେଟା ହେଇଯିବା, ଠିକ୍ ହେଇଯିବା। ପୁରା ଧ୍ୟାନ ସେ ରଖିବେ, ରଖିଦେବେ ଆଉ କିଛି ବି ଢାଙ୍କିଦେବେ। ଏଟା ତ ଟିକେ ସାଇଜ୍ ନା ଆସବାନି ଗୋଟେ। ଧ୍ୟାନ ସେ ଢାପିଦେବେ। ଆଉ ଅଧା ଘଣ୍ଟା ଗଲା ପରେ ପୁରା ଏକଦମ ପୁରା ସିମ୍ ଲୋ କରିଦେମା। ଅଧା ଘଣ୍ଟା ଗଲା ପରେ ଦେଖମା କେନ୍ତା ହେଇଥିବା। ଦେଖ, ମାନେ 20 ମିନିଟ୍ ହେଇଗଲାଣି। 20 ମିନିଟ୍ ହେଲାନ, କେତେ ମାନେ ଫ୍ଲଫି ହେଇଗଲା, କେତେ ମାନେ ହାଇଟ୍ ତ କମ୍ ଥିଲା, ଅଧା ଥିଲା। ଆଉ ଟିକେ, ଆଉ 5 ମିନିଟ୍ ଗଲା ପରେ ମୁଇଁ ବନ୍ଦ କରିଦେମି, 5-10 ମିନିଟ୍ ଗଲା ପରେ। ଆଉ ସ୍ମେଲ୍ ବଢ଼ିଆ ଆସୁଛି। ମୋ ପୁତୁଲ ପାଇଁ ହଉଛି ଆଜି ପ୍ରଥମାଷ୍ଟମୀ କେକ୍। କେକ୍ ହେଲାନୁ କି ନା ବୋଲି କେନ୍ତି କି ଚେକ୍ କରିବୁ, ମାନେ ବହୁତ ଜଲ୍ଦି ହେଇଗଲା, ମାନେ 20-25 ମିନିଟ୍ରେ। ଦେଖୁନ୍, ଟୁଥପିନ୍ଟେ ଧରବେ ଆଉ ଟୁଥପିନ୍ରେ ଏନ୍ତିକି ଚେକ୍ କରିଦେମା। ଯଦି ପୁରା କ୍ଲିନ୍ ଆସୁଛେ ବେଲେ ହେଇଗଲାନ। ଦେଖୁନ୍, ପୁରା କ୍ଲିନ୍ ଆସୁଛେ। ଆଉ ଯଦି ଲଟକୁଛେ ବେଲେ ଜାନବେ କି ଆଉ ଟିକେ ହେବାର ବାକି ଅଛେ। ପୁରା କ୍ଲିନ୍ ଆସିଯାଉଛେ, ଅଲରେଡ଼ି ହେଇଗଲାନ। ମୁଇଁ ଗ୍ୟାସ୍ ଅଫ୍ କରିଦେଲିନ। ଆଉ ତାକେ ରେଷ୍ଟ ଦେଇଦେମି ଅଧା ଘଣ୍ଟା, ପୁରା ଥଣ୍ଡା ହେଇଗଲେ ଖୁଲମି। ଦେଖୁନ୍, କେକ୍ ଅଲରେଡ଼ି ପୁରା ଥଣ୍ଡା ହେଇଗଲାନ। ଆଉ ସବୁବେଳେ କେକ୍‌କେ ପ୍ଲେଟ୍ ଉଲଟେଇକି ରଖବେ, ମାନେ ଗୁଟେ ପ୍ଲେଟ୍ ଦେଇଦେବେ। ଦେଖୁନ୍, ପ୍ଲେଟ୍ ଦେଇ ଦଉଛେ, ତାପରେ କେକ୍ ପ୍ୟାନ୍ ଉଲଟେଇ ଦେବେ ଆଉ ଟିକେ ଡ୍ୟାବ୍ କରିଦେବେ। ଡ୍ୟାବ୍ କରିଦେଲେ ଅଟୋମେଟିକ୍ ସେ ମାନେ ମଶା, ଟିକେ ଡ୍ୟାବ୍ କରିଦେଲେ ଅଟୋମେଟିକ୍ ସେ ମାନେ ବାହାରି ପଡ଼ବା କ୍ଲିୟର ହେଇକି। ୱାଓ, ଦେଖୁନ୍, ପୁରା ପ୍ଲେଟ୍ ପୁରା କ୍ଲିନ୍ ହେଇଯାଇଛେ। ପ୍ଲେଟ୍ କେନ୍ତା ସାଇନ୍ କରୁଛେ ଦେଖ। ପ୍ଲେଟ୍ କ୍ଲିନ୍ ହେଇଯାଇଛେ ଆଉ ପୁରା ଦେଖୁନ୍ ବହୁତ ସଫ୍ଟ ଅଛେ, ରହ ଦେନ, ବହୁତ ହି ମୁଲାୟମ ଆଉ ସଫ୍ଟ ହେଇଯାଇଛେ। ୱାଓ, ମସ୍ତ ସଫ୍ଟ ହେଇଯାଇଛେ। ଆଉ ମୁଇଁ ଏଟା ଟିକେ ଯାଏସି ଗାର୍ନିଶ କରିଦେମି, ଆଉ ଗାର୍ନିଶ କରିକି ଆପଣମାନଙ୍କୁ ଦେଖାମି। ଦେଖୁନ୍, ମାନେ ବହୁତ ହି ସଫ୍ଟ ହେଇଯାଇଛେ। ଇ ଟିକେ ଇନ ଯେନ୍ ଅଛେ, ଆପଣଙ୍କୁ ମୁଇଁ ଦେଖେଇ ଦଉଛେ, ଟିକେ ଲାଗିଗଲା। ମାଇଣ୍ଡ ବ୍ଲୋଇଂ ୟା, ବହୁତ ହି ସଫ୍ଟ କେକ୍ ହେଇଯାଇଛେ, ଆଉ ବହୁତ ଟେଷ୍ଟ ବି ଲାଗୁଛେ। କେକ୍ ବନିକି ରେଡି। ପ୍ରଥମାଷ୍ଟମୀରେ ତ ମାନେ ପିଠା କରସନ୍, ହଳଦୀ ପତର ପିଠା, ଆଉ ସେ ଫ୍ଲେଭରଟା ଆମକୁ ପସନ୍ଦ ବି ନୁହେଁ, ଆର୍ ଆମେ ନାଇଁ ବି ଜାନି ନାଇଁ କରି। ଆଉ ଆମର ପଶ୍ଚିମ ଓଡ଼ିଶାରେ ତ ନାଇଁ କରନ୍ ପ୍ରଥମାଷ୍ଟମୀ, ଯେହେତୁ ଆମେ ଇ ସାଇଡ଼୍ରେ ରହୁଛୁଁ, ନୟାଗଡ଼ ସାଇଡ଼୍ରେ ରହୁଛୁଁ ବୋଲିକି ମାନବାର କଥା। ଆଉ ପୁତୁଲ ବି ଏକଲା ଅଛନ୍ ବଡ଼, ସେଥିଲାଗି ପ୍ରଥମାଷ୍ଟମୀ କରିଛୁଁ। ପୁତୁଲ ପାଇଁ ଗୁଟେ କେକ୍ ବନା ହେଇଛେ, କହେଲା କି ମାମା ମୋ ପାଇଁ କେକ୍ ବନେଇଦେବ ବୋଲିକି କହେଲା। ଆଉ ମୁଇଁ କେକ୍ ପୁରା ଡେକୋରେଟ୍ କରିଦେଇଛେଁ, ଜେମ୍ସ ବାଲା କେକ୍। ଧନ, କେକ୍ କାଟିବ? ଧନ, ସେମିତି ଖାଆନ୍ତିନି, ମମି କଟିଂ କରିଦେବେ, ତାପରେ ଖାଇବ। ଦେଖ ପୁରା କେକ୍ କେତେ ପୁରା ସଫ୍ଟି ହେଇଛେ। ଦେଖିକି ଜାଣି ପାରୁଥିବେ ମାନେ କେତେ ସଫ୍ଟ ଅଛେ। ରହ ବେଟା, ଏପଟେ ଧର। ତୁମକୁ ଖୁଆଇଦେମି ରହ। ଦେଖ କେତେ ପୁରା ସ୍ପଞ୍ଜି ଆଉ ମୁଲାଜମ ଅଛେ, ବହୁତ ବଢ଼ିଆ। ପୁତୁଲ ଖାଉଛନ୍, ମମି ଖୁଆଇ ଦଉଛନ୍। ୟମି ୟମି। ଦେଖ, ଆମର କଟିଂ କରିଦେଇଛୁ, ବଟରଫ୍ଲାଏ ହେଇଛେ ଦୁହି ସାଇଡରୁ।